ກາເດ້ໄປທຸ່ມເທ, ຢູໂຣບຈັ່ງປ່ຽນເດ້. ຂອບຄຸນມາກຄັບ ພີ່ນ້ອງຄົນອີສານເດີ. ພີ່ນ້ອງຄົນອີສານນີ້ແຫຼະຊິເຮັດປາກົດການພິເສດນະ, ປາກົດການພິເສດເດີ. ຊ່ອຍກັບພີ່ນ້ອງຄົນລາວເດີ ພີ່ນ້ອງຄົນອີສານເຮົາ ຢູ່ບ້ານເກີດເມືອງນອນ, ບັນພະບຸລຸດ, ເຊື້ອຊາດຊາດຕະກຸນຂອງເຮົາ, ປະເພນີວັດທະນະທຳ, ສັງຄົມ. ອັນນັ້ນມັນກໍແກ້ໄດ້ລະ ທັດສະນະ ແກ້ໄດ້ໝົດແຫຼະ. ຂຶ້ນກັບປະຊາຊົນ ຂຶ້ນກັບນັກການເມືອງເນາະ ໄມ່ຕ້ອງຫ່ວງ ເຖິງເວລາມັນກໍປ່ຽນໄປ ແຕ່ຕ້ອງຮູ້ໃຫ້ທັນນະ ຮູ້ໃຫ້ທັນວ່າອະໄລຖືກອະໄລຜິດ ຢ່າແຕກແຍກ ເຫັນຕ່າງໄມ່ເປັນໄລ ເຫັນຕ່າງແລ້ວຕອບກັນໄດ້ ໃຫ້ຄຳຕອບໄດ້ ຄືປະຊາທິປະໄຕ. ຖ້າເຫັນຕ່າງແລ້ວໄລ່ລ່າກັນນັ້ນໄມ່ໃຊ່ຄັບ. ໄມ່ຕ້ອງໄລ່ລ່າ ເຫັນຕ່າງແລ້ວກໍຕອບໂຕ້ໃຫ້ມັນຖືກ ອະທິບາຍໃຫ້ມັນໄດ້ ເອົາຊະນະໃຫ້ມັນໄດ້ທາງຄວາມຄິດ ເອົາຜົນອອກມາໃຫ້ມັນໄດ້ ຜົນອອກມາຄືມັນດີ ເຂົາກໍເອົານຳແຫຼະ ຄືປະຊາທິປະໄຕເນາະ. ຮາກເຫງົ້າຂອງປະຊາທິປະໄຕຄືຄວາມເຫັນຕ່າງນັ້ນແຫຼະ. ທຸກຢ່າງເຫັນຕ່າງໝົດ ແມ້ແຕ່ເມຍເຮົາຢູ່ໃນບ້ານນີ້ ກໍໄມ່ໃຊ່ວ່າຈະເອີນຳທັງໝົດນະ. ປ້າກັບລຸງເນີ້ຍ ບາງເທື່ອປ້າກໍວ່າເຜັດ ລຸງກໍວ່າເຄັມ ແຕ່ວ່າເອົາພໍດີໃຫ້ມັນກິນໄດ້ນະ. ເຂົ້າໃຈຫຼືເລື່ອງປະຊາທິປະໄຕ? ຖ້າເຂົ້າໃຈຢ່າງນີ້ແລ້ວ ໄມ່ໄດ້ຜິດຄວາມຄິດຖຽງກັນໄດ້ ແຕ່ໄມ່ໄດ້ຂ້າຟັນລັນແທງກັນ. ຕ້ອງເຂົ້າໃຈກ່ອນນະ. ດັ່ງນັ້ນ ພີ່ນ້ອງຄົນໄທ ພີ່ນ້ອງຄົນອີສານເຮົາ ພະເຈົ້າແຜ່ນດິນລາວ ຕົກໄກໄປໜ້າ ໄປເປັນຢູ່ຕ່າງບ້ານຕ່າງເມືອງ ທຸກຍາກລຳບາກປາກໝອງ ບ້ານເມືອງຊົບເຊົາ ພີ່ນ້ອງລາວລຳບາກກາກກຳ ກໍໄດ້ມາເພິ່ງເມືອງໄທ ເພິ່ງປະເທດໄທເຮົາ ເພິ່ງໃນຫຼວງປະເທດໄທເຮົາ ມາເປັນອົບພະຍົບ ກໍໄດ້ເພິ່ງພະລາຊາ ພະມະຫາກະສັດ. ຄົນລາວຈັ່ງໄດ້ໄປຢູ່ຕ່າງປະເທດ ເຫັນບໍ່ລະ? ກໍຂອບພະຄຸນຫຼາຍໆ ບໍ່ໄດ້ລືມບຸນຄຸນແນວໃດດອກ ແຕ່ຕອນນີ້ຢາກໄດ້ປະຊາທິປະໄຕ ຢາກກັບຄືນໄປຕອບບຸນແທນຄຸນແຜ່ນດິນ ຢາກກັບຄືນໄປຕອບບຸນແທນຄຸນພີ່ນ້ອງຄົນໄທ ທີ່ໄດ້ໃຫ້ບ້ານພັກພິງໃນປະເທດໄທນັ້ນ. ຢາກເຮັດຄຸນງາມຄວາມດີ ຢາກຄ້າຂາຍຫງາຍມື ຢາກໄປມາຫາສູ່ ຢາກນຳເທັກໂນໂລຢີຄືນໄປຊ່ວຍກັນ ສ້າງໃຫ້ປະເທດລາວປະເທດໄທຈະເລີນ. ໄປຢາມເມືອງລາວກໍບໍ່ຕ້ອງມີຫຍັງ ໄປໂລດ ບໍ່ຕ້ອງມີຄ່າແຜ່ນດິນອີກ ບໍ່ຕ້ອງມີຄ່າຢຽບແຜ່ນດິນອີກ ໄປເລີຍ ເຂົ້າເລີຍ ຄືລຸງສຸນທະລາໄປອາເມລິການີ້ ບໍ່ໄດ້ເສຍຫຍັງນີ້ ຂີ່ລົດເຂົ້າໄປໂລດ ພາສປອດໄປໂລດ ບໍ່ມີເສຍຈັກບາດຈັກຕາງເລີຍແຫຼະ. ລຸງສຸນທະລາຊິເປີດຊາຍແດນໃຫ້ມັນເປັນແບບນັ້ນ ຄົນໄທໄປນີ້ເວລຄຳໂລດ ມາເລີຍ ຍິນດີຕ້ອນຮັບໂລດ ບໍ່ມີຈັກບາດເລີຍແຫຼະ ເຂົ້າໄປເລີຍ. ຢາກນອນເຮືອນໃຜກໍນອນໂລດເດີ ຢາກພັກບ້ານໃຜກໍພັກໂລດເດີ ບໍ່ມີ. ລຸງສຸນທະລາຊິເຮັດວຽກອັນນີ້ ຄົນລາວໄປເມືອງໄທກໍບໍ່ຕ້ອງເສຍພາສີອີ່ຫຍັງ ໄປໂລດ ໄປມາຫາສູ່ໄດ້ໂລດ ສອງປະເທດນີ້ນັ້ນ ເງື່ອນໄຂບໍ່ມີ ບໍ່ມີຄ່າຢຽບແຜ່ນດິນອີກ. ລາວນີ້ເປັນໜີ້ບຸນຄຸນປະເທດໄທນີ້ ກໍຊິເປີດບ້ານໃຫ້ໂລດນີ້ນະ. ໄມ່ຮູ້ ເປັນອະໄລກໍໄດ້ ຂໍແຕ່ມັນມີການປ່ຽນແປງ ລຸງເປັນອະໄລກໍໄດ້ນະ ເປັນຜູ້ເຖົ້ານີ້ແຫຼະ ເປັນຜູ້ເຖົ້ານີ້ແຫຼະ ຜູ້ເຖົ້າທີ່ມີຄວາມຄິດນະ ເປັນຜູ້ເຖົ້າທີ່ປະຕິຮູບແລ້ວ ເປັນຜູ້ເຖົ້າທີ່ຜ່ານປະສົບການແລ້ວ ໄມ່ກົວອະໄລທັງນັ້ນ ໄມ່ກົວ ໄມ່ຫວັ່ນ ແລະ ໄມ່ລ້າຫຼັງອີກ. ນີ້ ເຫັນໄໝ? ລຸງໄມ່ຫວັ່ນໄຫວນະ ນັກການເມືອງທີ່ຢູ່ໃນສະພານະ ຂໍພູດໜ່ອຍ ລຸງຮູ້ທຸກຢ່າງນັ້ນແຫຼະນະ. ດັ່ງນັ້ນແຫຼະພີ່ນ້ອງ ດັ່ງນັ້ນລຸງຖ້າກັບຄືນໄປຄັ້ງນີ້ ຈະຜັກດັນໃຫ້ປະເທດລາວປະເທດໄທນີ້ໄປມາຫາສູ່ຄ້າຂາຍກັນແບບສະບາຍ ໄມ່ໄດ້ເກັບຄ່າຜ່ານແດນເລີຍນະ ໄມ່ເກັບ. ຂ້າມປັບໄປເລີຍວຽງຈັນ ຂ້າມປັບມາເລີຍ ມີແຕ່ພາສປອດ ຕີໄປຕີມາ ໄປຫຍັງ ມາຈັກມື້ ໄປຈັກມື້ ພັກທີ່ໄຫນ ໄປທຳອະໄລ ແຄ່ນັ້ນແຫຼະ. ອາເມລິກາເຂົາຖາມ ລຸງໄປແດນ ເອົາພາສປອດຂຶ້ນມາຍື່ນ Hi sir, where are you going? New York. Washington. How long you been there? ນະ How long you live there? 5 day. When you come back? ນັ້ນ ເທົ່ານັ້ນ. Okay, sir, thank you. Have a nice day. Have a long weekend. ເຂົາເວົ້າເດ້ ວ່າຖືກໃຈລຸງເດ້ ຖືກໃຈລຸງໃນແບບນີ້ນະ. ນີ້ ອາເມລິກາໄດ້ລະ ເຂົາບໍ່ໄດ້ເກັບເງິນ ວ່າເອົາມາເດ້ ເອົາເງິນມາເດ້. ຂາກັບມາເດ້ ຂາກັບມາຢູ່ອາເມລິກາ ເຂົາຖາມວ່າ ເຈົ້າເອົາຫຍັງມາແດ່ເດ້? ລຸງກໍຕອບຄວາມຈິງໂລດ ຂ້ອຍເອົາຫອຍມາສອງກະເປົາ. ມີຫຍັງຢູ່ໃນຫອຍ? ເຂົາຖາມ. ມີເນື້ອຫອຍ. ໂອເຄ ບາຍບາຍ. ໄປເລີຍ ຂີ່ລົດບໍ່ໄດ້ຈອດຊ້ຳ ໄປເລີຍ. ເຂົາຖາມຊື່ໆ ລຸງກໍຕອບ. ຢູ່ໃນຫອຍມີຫຍັງ? ມີຫອຍ. ບໍ່ໄດ້ແມ່ນມີຢາເສບຕິດ ບໍ່ໄດ້ແມ່ນມີຫຍັງ. ໄປ. ລຸງກໍບອກວ່າມີຫອຍ. ຄັນເອົາກະປູມາກໍບອກວ່າມີກະປູ. ມີຫຍັງແດ່? ມີເຫຼົ້າ. ຈັກກວດ? ສອງກວດ. ເທື່ອໜຶ່ງໄປຄາລິຟໍເນຍມາ ເອົາປາມາເຕັມຕູ້ລົດພຸ້ນ. ໝູໂຕໜຶ່ງ. ເອົາຫຍັງມາ? ເອົາປາມາ. Big fish. ໂອ້ ມັນວ່າ ມຶງກິນປາຫວາ? ກິນປາເລີຍ. ໂອເຄ ດີ ໄປ ໄປ ມັນກໍບອກໄປ. ນັ້ນ ເຂົາບໍ່ໄດ້ເກັບເງິນເດ້ ຕາຕະລາ. ສະບາຍດີນ້ອງລັດດາວອນ. ເຂົາບໍ່ໄດ້ເກັບເງິນ. ເຂົ້າອາເມລິກາຊິໄປເປັນເດືອນເປັນປີກໍບໍ່ໄດ້ເກັບ. ໄປໂລດ. ແລ້ວຄົນໄທໄປປະເທດລາວໃນອະນາຄົດນະ ລຸງຈະຜັກດັນກົດໝາຍໃຫ້ຄົນໄທເຂົ້າປະເທດລາວໄມ່ຕ້ອງເສຍຕັງ ແລ້ວນອນທີ່ບ້ານໃຄກໍໄດ້ ແຄ່ບອກໃຫ້ຮູ້ວ່າໄປພັກບ້ານໃຄ ທີ່ຢູ່ປາຍທາງຄືໃຄ ຕິດຕໍ່ກັບໃຄໄດ້ ເທົ່ານັ້ນ. ງ່າຍໆ ແມ່ນບໍ່? ຕົງໄປຕົງມາເດ້ ທີ່ສຸດແລ້ວ ດີທີ່ສຸດແລ້ວແມ່ນບໍ່? ກໍແບບນັ້ນເດ້. ອາເມລິກາມາການາດາຄືກັນ ເຂົາກໍຖາມແບບດຽວກັນນັ້ນແຫຼະ. ເອົາຫຍັງມາ? ເຂົາຖາມ. ມີອາວຸດບໍ່? ເຂົາກວດອາວຸດ. ກ້ອງເຂົາສ່ອງໃສ່ລົດເຈົ້ານີ້ ມີປືນບໍ່ມີປືນ ເຂົາເຫັນເບິດ. ມີພວກຖືປືນມາ ພວກອາເມລິກາເຂົາລືມເອົາປືນອອກຈາກລົດ ເພາະວ່າອາເມລິກາເຂົາຖືປືນເດ້ ເພິ່ນຊິມາບຸນເດ້. ສ່ອງເຂົ້າໄປໃນລົດ ປືນເຕັມ ເຂົາກໍເອົາເຂົ້າໄປຫ້ອງ ຈັດການເອົາປືນອອກເບິດ. ເຂົາເກັບເອົາປືນເບິດ. ຊິໄປຫຼືບໍ່ໄປ ເຂົາຖາມ. ບາງຄົນເສຍດາຍປືນ ຂ້ອຍບໍ່ໄປດອກ ຂ້ອຍຊິກັບຄືນ. ແໜ ເອົາໄໝ ເອົາແບບນີ້ບໍ່ພີ່ນ້ອງ? ຄົນໄທຄົນລາວເອົາແບບນີ້ກັນເນາະ ຮັກແພງກັນເນາະ ເຂົ້າວັດຖືສາສະໜາ ຖືສິນຄືກັນເນາະ. ໂອ້ຍ ຄົນເຮົານີ້ມີສິນນະ ມັນດີແລ້ວແຫຼະ ຮູ້ຈັກວັດຈັກວາ ຈັກສາສະໜາ ຮູ້ຈັກຄູບາອາຈານ ຮູ້ຈັກຜິດຈັກຖືກ. ຄັນຄົນບໍ່ມີສິນນີ້ ມັນບໍ່ແມ່ນຄົນນະ ມັນແມ່ນຜີເດ້ພີ່ນ້ອງ. ລາງຄົນນີ້ວ່າ ໂອ້ຍ ເວົ້າເລື່ອງວັດ ເຈົ້າຊິເວົ້າເລື່ອງຜີ ມັນບໍ່ແມ່ນເດ້. ຄົນຕ້ອງມີສິນເດ້. ທຸກຄົນ ຊິເປັນຄົນຝຣັ່ງ ຊິເປັນຄົນຫຍັງກໍຕາມ ເຂົາມີສິນເບິດເດ້. ເຂົາຊື່ສັດເດ້ honest ເດ້ to be honest ເດ້ພີ່ນ້ອງ. ຊື່ສັດໄດ໋ ແມ່ນບໍ່ນ້ອງລັດດາວອນ? ຖ້າຄົນຊື່ສັດນະ ຕົກນ້ຳບໍ່ໄຫຼ ຕົກໄຟບໍ່ໄໝ້ ໄປທາງໃດກໍຈະເລີນຮຸ່ງເຮືອງ ແມ່ນບໍ່? ຈະເລີນຮຸ່ງເຮືອງໄດ໋ ຄັນຜູ້ໃດຊື່ສັດນະ ເປັນຄົນດີເດ້ ແມ່ນບໍ່? ຖ້າແມ່ນໄດ້ແບບລຸງວ່ານີ້ ສຸດແຕ່ຄວາມສະບາຍລະ. ກໍໄດ້ແລ້ວ ເພາະວ່າລຸງຊິໄປຜັກດັນເດ້ ຄັນລຸງຍັງມີຊີວິດ ສະພານີ້ໄດ້ ພະເຈົ້າແຜ່ນດິນກໍຊິເຫັນນຳ ເຫັນບໍ່? ລຸງຕໍ່ສູ້ກ່ອນເດ້ ໃນສະພາກໍໄດ້ ອອກກົດໝາຍ ກໍແບບອາເມລິກາແລ້ວ ເຂົາໄປມາຫາສູ່ນະ ລົດຂົນຂອງ ເອົາລົດຂົນຂອງເຂົ້າໄປອາເມລິກາ ຕາທຳລາວສັ່ງວ່າພາສີເກັບ 15% ເດີ 20% ເດີ ຈັ່ງຊີ້ນະ. ລົດຂົນໄມ້ເຂົ້າໄປປຶບ ຈັກຄິວຈັກໂຕນມີເຈ້ຍເດ້. ແລ້ວເຂົາກໍ ໂອເຄ ເຈົ້າເສຍພາສີແລ້ວເນາະ ໄປ ແນ່ ຄັນລົດຂົນຂອງແລ້ວເສຍພາສີ. ບາດອາເມລິກາມາ ການາດາກໍເກັບຄືກັນ ລົດຂົນຂອງເສຍພາສີແລ້ວເນາະເຈົ້າ ເຈົ້າໄດ້ໃບອະນຸຍາດເສຍພາສີແລ້ວເນາະ ເຂົາກໍໃຫ້ເຂົ້າ. ຄັນເຈົ້າບໍ່ເສຍພາສີ ເຂົາກໍລາກເຂົ້າໄປບ່ອນດ່ານເສຍພາສີ ເຂົາກໍຄິດໄລ່. ຈ່າຍມາ ເຈົ້າຕ້ອງຈ່າຍມາ. ນັ້ນແຫຼະ ສອງປະເທດສອງແຜ່ນດິນນີ້ນະ ສິນຄ້ານຳເຂົ້ານຳອອກ ແລ້ວແຕ່ເຮົາຈະຕົກລົງກັນນະ. ໄມ້ບໍ່ແຮ່ອະໄລໄປ ມັນແມ່ນຊິເອົາຫຍັງກໍເອົາໄປເດ້ ຕ້ອງກວດເດ້ ຕ້ອງມີໜັງສືຕິດຕາມແນບຂັດເດ້. ກໍຖ້າວ່າມັນໄປຕາມນີ້ ລາວແດງນັ້ນຕ້ອງຍອມເດ້. ຖ້າບໍ່ຍອມກໍເກີດສົງຄາມກັນ. ຢາກເຮັດສົງຄາມກໍເຮັດ. ເຮົາພ້ອມແລ້ວຈະເຮັດສົງຄາມ. ລຸງກໍເວົ້າທາງດີກ່ອນໄດ໋ ອັນຕາຕະລາ. ຄັນຢາກເຮັດສົງຄາມຂ້າກັນຕໍ່ໄປກໍເອົາ ໂອເຄ. ພ້ອມແລ້ວຊິຕາຍກໍເລີ ພ້ອມແລ້ວຊິໄຟໄໝ້ບ້ານໄໝ້ເຮືອນກໍເອົາ. ເອົາແນວນັ້ນກໍໄດ້ ບໍ່ເປັນຫຍັງ ແລກ ເຢັດແມ່ມຶງ. ສັກກະໄຟກັນເບິ່ງ ຢາກແລກກໍໄດ້. ຖາມວ່າພວກເຂົາຊິພ້ອມບໍ່ສົງຄາມນະ? ຊິຈູດບ້ານຈູດເຮືອນຫຼັງບັກໃຫຍ່ວຽງຈັນນັ້ນ ມັນເປັນຄືກັນກັບຢູເຄຣນນີ້ ຊິເອົາບໍ່? ພວກເຈົ້າຊິເອົາ? ພວກເຈົ້າຢາກເປັນ ຢາກໄດ້ແບບນັ້ນບໍ່? ພວກເຈົ້າຊິແຂງກະດ້າງຢູ່ຫັ້ນບໍ່? ແມ່ນບໍ່ນ້ອງທະນະພອນ? ຖ້າບໍ່ເຮືອນຫຼັງບັກໃຫຍ່ ບັກໃຫຍ່ປຸກມາແລ້ວ ຊິມີລະເບີດຕົກລົງ ມັກບໍ່? ເອົາໂດຣນຕຸ້ມໃສ່ ຕຸ້ມໃສ່ນັ້ນ ເອົາ ມັກບໍ່? ມັນບໍ່ໄດ້ມັກເດ້ນະ ມັນກໍຍອມເຈລະຈາທັນທີຕິ. ອາເມລິກາເສຍຢ່າງເດີ ພີ່ນ້ອງເດີ. ໂທມາຮອກນີ້ ໂທມາຮອກບິນຈາກແມ່ເຮືອ ທັບເຮືອທີ 7 ນີ້ ຈາດເຂົ້າໄປໃສ່ເຮືອນບັກທອງລຸນນີ້ ໂອ້ຍ ຂໍນຳແລ້ວ ຂໍນຳແລ້ວພຸ້ນແຫຼະ ກໍຍອມແລ້ວ ຍອມແລ້ວພຸ້ນແຫຼະ. ຊິເວົ້າຍາກຫຍັງເຈົ້າ? ມາເວົ້າຄວາມຈິງໄດ໋ນີ້ນະ. ບັກຊາດຳ ຮູເຊັນ ທະຫານ 5 ລ້ານຄົນນະ ຍັງຢູ່ບໍ່ໄດ້ໃດ໋. ຄັນອາເມລິກາເຮັດເສຍຢ່າງໃດເດີ. ນອກຈາກນັ້ນຍັງມີຍີ່ປຸ່ນນີ້ໃດ໋. ພວກເຈົ້າຟັງດີໆ ເວົ້ານີ້ນະ ບໍ່ແມ່ນເວົ້າຫຼິ້ນເດີ. ເວົ້າກ່ອນນີ້ ເວົ້າເລື່ອງການເມືອງກ່ອນໄດ໋ ແມ່ນບໍ່ປະຢູນ? ພູດເລື່ອງຄຸຍກັນໄດ້ ເລື່ອງຕົກລົງກັນໄດ້ ເລື່ອງຜົນປະໂຫຍດຊາດໄດ້ ເພື່ອຊາດ ເພື່ອແຜ່ນດິນ ສປປ ລາວ ຄວນຍອມຮັບຄວາມຈິງໄດ້ແລ້ວ. ຖ້າຍອມຮັບຄວາມຈິງບໍ່ໄດ້ ກໍເອົາລູກໂດດລົງໃສ່. ບໍ່ຕ້ອງປະທ້ວງ ບໍ່ຕ້ອງແລ້ວ ດຽວນີ້ບໍ່ຕ້ອງປະທ້ວງແລ້ວ. ມີແຕ່ມ້ຽນລູກດຽວບໍ່ໄດ້ປະທ້ວງ. ປະຕູເຮືອນທອງລຸນຢູ່ບ່ອນໃດ? ເອົາໂດຣນບິນເຂົ້າໂລດ. ມັນນອນຢູ່ໃນຕຽງກໍບິນເຂົ້າໄປໂລດ. ຕຳແວ່ນ ຕຳປ່ອງຢ້ຽມເຂົ້າເລີຍນະ. ເອົາເລີຍແມ່. ມັນຢູ່ບໍ່? ຢູ່ໄດ້ບໍ່? ຖາມແດ່. ເຂົາເຮັດກັນເລີຍດິ ເນາະ. ລູກຫຼານຕ້ອງມີໃຈເດີ. ທະຫານ ໃຫ້ຕຽມພ້ອມໄວ້ຮ່ວມມື ຮ່ວມມືເພື່ອໂຕເອງ. ຮ່ວມມືເພື່ອໂຕເອງ. ເພື່ອຫຍັງ? ເພື່ອເງິນເດືອນ, ເພື່ອອະນາຄົດ, ເພື່ອລູກ, ເພື່ອຄວາມຢູ່ດີກິນດີ. ເຮັດແນວໃດມັນຊິຢູ່ດີກິນດີ? ເຮັດແນວໃດຄົນລາວຈັ່ງຊິໄດ້ຢູ່ດີກິນດີ? ຄົນຢູ່ຕ່າງປະເທດເຂົາຢູ່ດີກິນດີແລ້ວ, ເຮົາຢາກຢູ່ດີກິນດີຄືເຂົາ. ຄັບ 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 ໄມ່ເປັນໄລ ລຸງສ້າງຄົນໄວ້ເຍີະ ແທນໄດ້ນະ ໄມ່ຕ້ອງຫ່ວງ. ແຕ່ໃນອະນາຄົດອັນໃກ້ນີ້ແຫຼະ ໃນອະນາຄົດອັນໃກ້ນີ້ປ່ຽນໄປແລ້ວ. ສະພາບການບ້ານເມືອງປ່ຽນໄປແລ້ວ. ວິທີການກະທຳການປະພຶດ ໂລກເຂົາປ່ຽນໄປແລ້ວ. ລາວຈະຢືນຢູ່ບ່ອນເກົ່າ, ລາວຊິເອົາຄວາມເກົ່າມາຕົວະບໍ່ໄດ້ແລ້ວ. ເຫັນຄົນຕໍ່ສູ້ແບບເກົ່າ, ດຸດັນແບບເກົ່າ, ມັນບໍ່ໄດ້ແລ້ວ, ມັນໝົດຍາມແລ້ວ. ຢ່າຝືນເຖາະຄັບ. ລວມຕົວກັນເພື່ອພັດທະນາ, ເພື່ອຜົນປະໂຫຍດສ່ວນລວມ. ໃຫ້ພໍດີພໍງາມ, ໃຫ້ຕ່າງຊາດເຂົາຮັບໄດ້. ຜັກດັນຄວາມເປັນໂຈນອອກໄປ, ພວກຈີນສີເທົາສີເລີໄປ ອອກໄປໃຫ້ໝົດ. ໃນອາຊຽນນີ້ນະ ໄມ່ຕ້ອງມີ.